Nang tam maw? Lulu ka si. နေကောင်းလားတဲ့လူလူပါတဲ့ ဘယ်လိုပြောမလဲဒီတက်တေခံမယ်ပေါ့နော်ဒီနေ့တက်တေခံမယ်ဆိုတော့ညကအိတ်လို့တောင်မပြောဘူး Tuni tete khan ding ka si le zan khi ka hngilh kho lo te ka yin khong tuk te. အာရန်ကုန်မှာပေါ့နော်အတင်းတော်မှာဆိုရင်အာ10နှစ်ဖျားကြောင်းတက်ခဲ့တယ်ဒီလိုမျိုး Sunday နေ့မှာတက်တေတစ်ခါမှမခံခဲ့ဘူးဘူး Rangoon ah khan kan bu ah ka pom mi hi kum hra chung sa cang nain mah bantuk mipi hmai ah khan chuah i tete khan hi ka tuah bal lo. အဲကြောင့်ဒီနေ့ကတော့ special ပေါ့ Tuni cu special bak si te. ပေါ့နော်ဒီဒိန်းမတ်ကိုရောက်လာတာဆိုတာလဲပေါ့နော်အာကိုဒီတိုင်းစဉ်းစားမယ်ဆိုလို့ရှိရင်ဒီတိုင်းလေရင်ပြန်စီးပြီးတော့နေကောင်းလို့ရောက်လာတယ်လို့အာထင်ရပေမဲ့ပေါ့နော်ဘုရားသခင်ရဲ့အကြံစီပေါ့နော်အဲကြောင့်မို့ဒီမှာရောက်ရှိလာတယ်လို့ Atu ding ma ka rak phan mi zong hi takhan zoh khan cun ka dam ko i vanlawng ka che ka rak phan ti bantuk si ko natein biatak te ṭha tein khuaruah ṭhan cun Pathian nih a ka kuat mi si timi hi kaa fiang. အဲဘာဖြစ်လို့လဲဆိုတော့ဟိုအမအရင်ကဂျပန်မှာနေရပါတော့ Ka unu taktak cu ka unu hi Japan ah ummi si ti. အဲဂျပန်ကိုတော့ဖို့9နှစ်လောက်စီစဉ်ခဲ့တယ်ပေါ့နော်ဒီချယ်ရီပွင့်တဲ့ချိန်သွားမယ်ပေါ့နော်အဲ့လိုမျိုးစိတ်ကူးခဲ့တယ် Japan ah khan kal ka duh tuk ka unu um tikah khan cherry te cherry pangpar a chuah lio ah khan takhan Japan ah ka va leng duh te khan ki kum nga chung ka si sin cang te. အဲအဲ့ဒီချိန်ကျတော့လဲဟိုအလုပ်ကိစ္စတစ်ခုနဲ့ပြန်မသွားဖြစ်ဘူး Mah bantuk caan um tikah khi rian ka nei ṭhan i ka kal kho ṭhan lo. အဲဆောင်းရည်ကျရင်သွားမယ်ဆိုပြီးပြန်လုပ်တာ Winter ka kal ṭhan lai ti khan kaa tim. အဲ့လိုမျိုးပေါ့နော်အစီစဉ်ခဲ့တာ9နှစ်ရှိပြီဒါပေမဲ့မရောက်ဖြစ်ဘူးပေါ့နော် Mah bantuk i program khi ka suai lengmang ko natein khi ka phan bal lo. Phan kho bal lo. ဒိန်းမကျတော့ပေါ့နော်အာပထမဟို Bible study ကဒီ Finland မှာ10ရက်ကျော်ပေါ့နော်အဲလုပ်ပြီးရင်အဲ January ကဒိန်းမကိုတွားရအောင်ဆိုငါပေါ့နော်ဒီနိုင်ငံခြားမှာဆိုရင်10ရက်ကျော်ထက်ဆိုရင်မနေချင်ဘူးပေါ့မနေချင်ဘူးပေါ့အိမ်ကိုတတိရတယ်ပေါ့နော်တမီးလည်းရှိတယ်အမေလည်းကျမမရှိတဲ့အချိန်တစ်ခုခုဖြစ်မှာပေါ့နော်အဲဆို10ရက်ကျော်ထက်ပိုမနေချင်ခဲ့ဘူးပေါ့ Atu hika lei ka rak rami hi ka Finland ah Bible seminar um ca ka rak rami si ti. A hmasa cun Denmark rat ding khi ramdang ah khin ramdang ka chuak tikah khan nihra a cung ka um duh lo ti zeiruang ka fanu um ve tikah khan ka fanu zong ka seihchia lo tiin ka nu zong khi a dam pah lo le mah caah khan ramdang ah khan cun nihra chung khi um ka duh lo natein atu Denmark khi cu ka rak phan. ပေါ့နော်ဒိန်းမတ်ကိုကိုယ့်ရဲ့အစီအစဉ်ထဲမှာမပါခဲ့ပေမဲ့အဲဒီလိုမျိုးဧဝံဂေလိကိုလည်းကိုကစိတ်ဝင်စားတဲ့လူမဟုတ်ဘူးဒါပေမဲ့လည်းဘုရားသခင်ကဒီနေရာအထိဆွဲခေါ်လာပေးတယ်အရန်ကျေးဇူးတင်တယ်ဘုရားရဲ့အစီအစဉ်ပေါ့နော် Atu Denmark ka rak phan mi hi cu keimah ka ruah ning keimah khuaruat ning le keimah ka duh ning a rak si lo zeiruang cun mah bantuk seminar cawnpiaknak te khan khi zei kan ti lai mah bantuk a tel ding zong khi ka ruat lem lo natein atu mah bantuk hi tiang Denmark tiang ka rak phan mi hi keimah ka si sinah aa tel lo natein Pathian nih a ka kuat a ka a ka a ka phanter mi si keimah hi cu biatak te cun Pathian lei zong khi ka sei uan sa tuk mi zong a si lo ti. အာဂျပန်တော့ဖို့9နှစ်လုံးလုံးဟိုစီစဉ်ခဲ့ပေမဲ့ဖျားအခွင့်မရှိဘူးဆိုမသွားရဘူးဒိန်းမတ်ကိုလာဖို့အစီအစဉ်မရှိပေမဲ့ဖျားခင်ကအစီအစဉ်နဲ့ပို့တယ်ဆိုရင်ရောက်လာတယ်ပေါ့ Japan kal ding khi kum nga chung ka sisin ko natein Pathian nih a ka a ka a ka kal kal lo la ka phan kho lo natein Denmark hi cu keimah ka sisin sisin ah aa lo natein Pathian nih a ka phanter i ka rak phan mi si. အာငယ်ငယ်တုန်းကဆိုရှမ်းပြည်ဘက်မှာနေခဲ့တယ်ပေါ့အရန်အေးတယ် Ka ngakchia lio kha cu khi Shanpi ne ka um mi si le khua a kik nak ah ka um bal mi si. အဲအဲ့ချိန်မှာဆိုအိမ်မှာကမောင်နှမတွေများတဲ့ချိန်ကျတော့ဟင်းချက်ပြီဆိုရင်ဒီအသားနည်းနည်းနဲ့ကောလခါတီးဒီနေ့ကောလခါတီးနောက်နေ့ဖယုံနောက်နေ့ဘာညာအဲ့လိုအသားနည်းနည်းနဲ့အရွက်အများကြီးနဲ့ရောပြီးချက်တာပေါ့နော်အဲ့ချိန် Mah lio kha cu kan ngakchia lio kha kan sa tlawmpal te le sa khi tlawmpal te le a hnah khi vegetable khi tam deuh ta khan kan rak chuan te mah kan ngakchia lio ah. အေးရအေးတဲ့ချိန်ကျအဲ့ဟင်းကိုကြည့်ပြီးအရန်မုန်းခဲ့တာ A kik tuk lio ah mah mah meh khi ka hmuh le ka fuat ka rak fuat tuk te. အဲ့ဒီချိန်မှာဆိုရင်ထောပတ်ပေါ့နော်ထောပတ်ကိုထမင်းပူပူလေးမှာထောပတ်နဲ့စားနေတဲ့ထည့်ပြီးနေတယ်ကြက်ဥကြော်အပေါ်တင်ပြီးတော့ဆော့စိတ်နဲ့အဲ့လိုပဲစားခဲ့တယ်14 15လောက်ထိအဲ့လိုမျိုးပေါ့အေးအဲ့လိုမျိုးပဲစားတာများတယ်ပေါ့ဟင်းကိုအရန်မုန်းတယ်ပေါ့ Khi mah meh khi a fuat an mah a meh kan ti lai maw an nu nih chuan mi khi mah kha ka fuat tuk le mah bantuk thawpa mah kha rawl ah khan ta khan arti le mah kha sausage te pawl mah bantuk khi kum 14 chung ka rak ei ti. အဲတရက်မှာကျတော့အဲဒီလိုမျိုးစားချင်ဒီထောပတ်ရန်စားကောင်းတယ်ပေါ့။ Nikhat ah khan mah thopa khi ka rak ei i ah mi cu a thaw ngai ta khan. ကျမဒီလိုမျိုးကြီးလိုက်တဲ့အချိန် made in Denmark တာ Mah kha ka rak zoh tikah khan made in Denmark timi kha rak si te. အဲ့ဒီကလေးနဲ့ပေါ့နော် Denmark မှာဆိုရင်ငါကြိုက်တဲ့ထောပတ်တွေဟို cheese တွေအများကြီးရှိမှာပဲလို့စိတ်စိတ်ကူးခဲ့တယ်ပေါ့ Mah lio ah khan ka rak ruat mi cu ah Denmark ah khan cu keimah ka order tuk mi thopat te pawl cheese te pawl tampi rak um lai cu te te khan ka rak. ပြီးတော့ပေါ့နော်အဲဘယ်လိုကတင်ချင်းဘာပြောပြောအာအရင်တော့ဆိုရင်ပေါ့နော်ဒီကိုယ့်စီမှာကောင်းတဲ့အရာရောက်လာပြီဆိုရင်အရန်ပျော်တယ်ပေါ့နော်အလုပ်ဆင်ပြေတယ်ကလေးလည်းလိမ်မာတယ်အဲ့လိုမျိုးဆိုရင်အရန်ဒါကောင်းချီးမင်္ဂလာဟာလေလုယာပဲပေါ့နော်အဲ့လိုထင်ခဲ့တယ်ပေါ့ A hlan lio kha cu keimah sinah khan a ṭhatnak a rat tikah khan cun ka rak i lawm tuk i ka fa zong chim a ngai ca a thiam kei zong ka dam ta khan ka rian zong a simpi mama to a simpi mi ka ton tikah cun a Pathian ka thangṭhat hallelujah ta khan. နေမကောင်းဘူးအဆင်မပြေဘူးဆိုရင်ဒါအမင်္ဂလာပဲမကောင်းဘူးအဲ့လိုမျိုးပဲထင်ခဲ့တယ်ပေါ့နော် Ka dam lo ka dam lo zeihmanh a rian zong a simpi lo mama to ha chiatsernak ka ton ti khan ka khan sa. အာတရက်မှာပေါ့နော်ဒီဖျားချောင်းသွားတဲ့အချိန်ဆရာကပြောတယ်အာဒီပေါ့နော်ဒီလိုယုံကြည်ခြင်းအသက်တာမှာလည်းဖျားနဲ့အတူတူရှိပေမဲ့လည်းအာတောင်ပေါ်မှာယေရှုတရားဟောခြင်း၃ရက်လေအဲဒီနေ့ငါခဲ့တာပဲပေါ့နော်အာတင်ပေါ်လေမှာတပည့်တော်နဲ့သွားတဲ့အချိန်မုန်တိုင်းလည်းရှိတာပဲပေါ့ယေရှုနဲ့အတူတူရှိပေမဲ့လည်း Nikhat ah sayapa nih thawngṭha a chimmi cu Jesuh he Jesuh nih khan tlang cungah nithum phung a chim lio ah khan rawl einak zong a um lo tiin Jesuh he tinbaw kan chiti lio ah khan mongdaing khi a ra le mah lio ah zong Jesuh um ko natein harnak kan ton ko. အာအဲ့လိုမျိုးပေါ့နော်အစမှာအဲ့လိုမျိုးဖြစ်ပေမဲ့ခဏနေဆိုမုန်တိုင်းကလည်းဖျားငိမ့်ပေးမယ်၃ရက်အစာငတ်ပေမဲ့ခဏဆိုရင်အာမုံငါးလုံးနဲ့ငါးနှကောင်ပေါ့နော်ဖျားသခင်ကလှုပ်ပေးတယ်ပေါ့ Mah bantuk harsatnak chungah harsatnak um ko natein mah lio ah Jesuh nih Jesuh a um tikah khan tlang cungah nithum chung rawl ei lo hmanhseh changreu panga le nga pahnih kha mi tampi kha a cawm hna tiin mongdaing zong khi a daiter hna. ဒီမောရှေနဲ့ပေါ့နော်ဣတေလလူမျိုးတွေဆိုရင်ဟိုမီးမွေတွေတွေ့လို့ရှိရင်ပေါ့ဘုရားသခင်ကတတ်ချင်လို့မဟုတ်ဘူးအာဗာလဲကြေးဝါမွေရုပ်ကိုကြီးဖို့ဘုရားသခင်နဲ့ကြုံတွေ့ဖို့ဖြစ်တယ်ပေါ့ Atu Moshe Moshe karlak lio ah khan rul rul chia ma makha rul tampi khi a rak umter i makha Pathian nih khan mah rul a chakmi khi mi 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 tampi khi a thah duh ruangah si loin darul darul kha zohter i amah khi amah khi bochan seh ti khan an kan duhpiak mi si. ဆရာကပြောတာပေါ့နော်อืมဘယ်လိုပြောနေကောင်းတယ်ကျမ်းမာတယ်အဲ့လိုမျိုးဆိုရင်ပေါ့နော်ကျေးဇူးတော်အဲ့လိုမျိုးမဟုတ်ဘူးပေါ့နော်နေမကောင်းပေမဲ့လည်းอืมအဲ့လိုမျိုးဆိုရင်ဖျားခင်နဲ့ကြုံတွေ့လို့ရပါပေါ့နော်ဟိုဆုတောင်းရင်တောင်မှအဆင်ပြေတဲ့ချိန်နေကောင်းတဲ့ချိန်ဆိုပပောပါပါပဲဆုတောင်းတယ်ဟို thank you Jesus ပေါ့နော်တနေ့ကုန်အာရှောက်လန်းခဲ့တာကျေးဇူးတင်တယ်ဆိုပြီးတော့တခါလဲစောင်ခြုံပြီးအိတ်လိုက်ပြီပေါ့နော် Sepa nih a chimmi cu kanmah khi kan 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 lung a nuam lio ah kan zeizong vialte a sinpi lio ah khan cun thla kan cammi zong khi khi a pawhpa tuk ah Bawipa kaa lawm te khan bak in khi kan it ko na tiin harnak kan ton ahcun. အာဆုတောင်းရင်လည်းဝိညာဉ်မပါဘူးနော်တကယ်ခက်ခဲတယ်အဲ့လိုမျိုးပေါ့နော်နေမကောင်းဘူးအဲ့လိုမျိုးရောက်လာမယ်ဆိုရင်ဖျားကိုဆုတောင်းတယ်ဆိုရင်လည်းတကယ်ဝိညာဉ်နဲ့အာအမျိုးဆုတောင်းတယ်ပေါ့နော် Mah bantuk har harsatnak kan ton tikah cun Pathian si thla kan cam zongah khan kan thinlung dihlak tein thla kan cam kho. အာလွန်ခဲ့တဲ့တစ်နှစ်ကျော်ကျော်ကအမေကပေါ့နော်အာရန်ကုန်ရောက်လာပေါ့နော်ကင်ဆာအမျိုးဖြစ်တယ်ပေါ့အဲ့လိုမျိုးကြားရတာ Ni kum kum luan ciami kum khat ah ka nu khi Rangoon a rak phan i cancer a nei timi kan rak theih. အဲအဲ့ချိန်မှာဆိုဒီမျက်လုံးကနေမျက်ရည်ကပိုက်နဲ့ထွက်တယ်လို့ပေါ့နော်၃ရက်လောက်အဲ့လိုဖြစ်ခဲ့တယ်ပေါ့ Mah lio ah khan khan sami cu ka mitthli bak khi a luang i ni thum chung pai in a rak chuakmi ti a luangmi bantukin khan ka mitthli khi a tla. အဲဆေးရုံမှာပြတော့အာအဆင့်နှစ်ပဲတဲ့ဟိုဘယ်လိုပြောမလဲခွဲထုတ်လိုက်မယ်တက်ကင်မယ်ဆိုရင်ပျောက်မယ်ပေါ့ Mah kha siizung kan kalpi i cancer kha stage 2 si mah kha doctor nih khan cun operation nan tuah lai i a leng nan chuak ahcun dam ko lai ti khan ti. အဲ့ချိန်ကျေးဇူးတော်အများချီးမွမ်းပြီးတော့နေ့တိုင်းနေ့တိုင်းဖျားနဲ့ဆက်သွယ်လို့ရှိရင်ဆိုအရန်ဘယ်လိုပြောမလဲအရန်ကိုဖျားနဲ့အဲ Mah tikah khan mah bantuk harsatnak ka ton tikah khan mah ka tonmi khi zeihmanh a rak si lo tikah khan Pathian sinah ka lawm tuk le nitin nitin Pathian he khan takhan nung ṭi khawh ka nung ka nung ṭi khawh. 3လနဲ့ကျတော့အမေကိုရန်ကုန်မှာဆေးရုံတစ်ခေါက်ပြန်ပြတယ်။ အဲ Thla thum hnu ah ka nu kha sizung ka rak kalpi i အာနင်ကင်ဆာလုံးဝမရှိတော့ဘူးတဲ့ အရှင်းပြောက်ပြီတဲ့ Nangmah na cancer khi zeihmanh um ti lo, a dam cang ti. အဲအဲ့လိုမျိုးအခြေအနေပြန်ကောင်းတဲ့အချိန်ကစိတ်ကပြန်ဖောက်ပြန်သွားတယ် A chini a ṭha ṭhan tikah khan cu ka lung khi a phauh pian ṭhan. ဆုလည်းတိတ်မတောင်းတော့ဘူးပေါ့ Thla zong ka cam duh ti lo. အေးဆေးပဲပေါ့နော် အေးဆေးin ka um. အဲ့နဲ့ဟိုဆရာကပြောအခု3လချပြီဆိုနောက်ထပ်6လဆိုပြန်လာပြပေါ့ Doctor nih khan cun tong la hnu tong la thla thum hnu ah khan thlaruk thlaruk hnu ah rak kan piah ṭhan an ti. အဲ6လပြန်ပြတဲ့အချိန်မှာဆရာရဲ့မျက်နှာကတိတ်မကောင်းဘူး Thlaruk hnu kan va piah ṭhan tikah khan doctor pa i a hmai khi a ṭha lo. အဲ့နဲ့ဟိုတကိုယ်လုံးပြန်စစ်ဘာညာစစ်တဲ့အချိန်မှာကင်ဆာအမြစ်ကဟိုးအဆုတ်ကိုရောက်ပြီးအဆင့်၄ဖြစ်နေပြီတဲ့ Aw, maka kan check ṭhan i khi a lu tiang a ke tiang kan check ṭhan tina khan a sok te mana. Ma cancer khi cu khi a sok chungah khan lung chungah khan a rak um i a rak um i stage 4 tiang a rak phan cang. အဲ့ချိန်ကျတော့နော်ဖျားစီကိုပြန်ပြောအရန်ပြန်ဒူးထောက်ပြန်ပြီး Ma ma caan a phan tikah khan ka ngaihchia tuk la Bawipa sinah khan ka ka kup ka khup ka bil. အဲအဲ့ဆိုကိုကိုကိုမြင်နေတာပေါ့နော်။အော်ငါကအခြေအနေကောင်းတယ်ဆိုရင်ဖျားစီကိုဆုမတောင်းချင်ဘူးအဲ့လိုမျိုးနော်အခြေအနေဆိုးပြီဆိုအဲ့ချိန်မှာဒူးတအားပြန်ထောက်ပြန်ပြီး Mah kha keimah tein keimah kaa hmuhmi cu aw keimah he a chin i a ṭhat zeizong vialte a ṭhat a sinpi ahcun Pathian khi thla ka cam duh lo nain a chin i a chia a chia hnu ah lawng Pathian sinah ka kal. အာအဲ့လိုမျိုးနဲ့ပေါ့နော်ဒီဆရာဝန်တွေကပြောတယ်ကုမယ်ဆိုတော့6လလောက်ပဲခံတော့တယ်ပေါ့ Doctor pawl nih an chimmi cu khi an ku zei kan ti lai thlaruk lawng a nung a nung cang a nung kho cang lai si te na kan kan chunh zong ah khan. အာအဲ့လိုမျိုးဘာပြန်ပြော6လအဲ6လလောက်ပဲခံမယ်အဲ့ချိန်မှာစဉ်းစားပါတော့အော်အမေ6လပဲခံမယ်ဆိုရင်အခုဆိုရင်နိုဝင်ဘာပေါ့နော်အဲ့ဒီတုန်းကတီးတုန်းကနိုဝင်ဘာဆိုရင်နောက်နှစ်ခရစ်စမတ်ဆိုရင်အတူတူရှိပါမလားပေါ့နော် Mah kha ka rak ruatmi cu atu November thla ah result kan theimi si le hmaikum Christmas ahcun kan nu he kan umṭi kho lai maw ti khan ka ruat. အခုဆိုရင်ဆရာဝန်က6လပဲပြောပေမဲ့အခုဆို10လလောက်ရှိ10လရှိပြီပေါ့ Doctor pawl nih cu thlaruk lawng a nung cang lai ti khan ti ko nain atu cu thla hra si cang. အာဆူတောင်းချက်ကလည်းပေါ့နော်3လတစ်ခါပြောင်းတယ် A thlacammi zong khi thla thum ah voikhat aa thleng. အာဆက်ဆက်ချင်းတီးရတဲ့အချိန်ဆိုအမေနဲ့ဒီတနေ့ပဲခရစ်စမတ်မှာအတူတူဖြတ်တန်းချင်တယ်ပေါ့ A hmasa a theih ka khan cun ka nu he atu atu kum khat te lawng khi Christmas khi hmang ti ka duh. အာနောက်ထပ်3လလောက်ကြာတဲ့အချိန်ဆူတောင်းချက်ကနောက်တစ်မျိုးပြောင်းတော့နနှစ်လောက်ခရစ်စမတ်ဖြတ်တန်းရင်ရပါပြီပေါ့ Thla thum hnu ah khan thla ka cam ṭhanmi cu kum hnih chung Christmas kan hman khawh cun a za ko. အဲ့လိုနဲ့တိုးတိုးလာတာအခုဆိုရင်နှစ်20လောက်အတူနေချင်တယ်ပေါ့ Mah kan a kai a kai a kai le atu cu kum 20 chung um ka duh ṭhan rih te ka nu he. အမေကပြောတယ်ငါနာတယ်နာတယ်ပြောတယ် Ka nu nih khan a fak tuk a ti peng. အဲ့ချိန်အမေကိုအားပေးတဲ့စကားကအမြဲတမ်းဒီတစ်ခုပဲပြောတာပေါ့နော် Mah lio ah ka nu kha thazaang ka pekmi cu mah bia pakhat te lawng khi si. အာပေတရုကလို့ရေပေါ်မှာလမ်းလျှောက်မယ်ဆိုရင်လို့ယေရှုကိုတက်တက်ကြည့်မယ်ဆိုရင်သူကယေရှုစီရောက်တယ်အောက်ကိုကြည့်မယ်ဆိုရင်ငမန်းနေပင်လေကြောက်စရာကောင်းတော့သူပြုတ်ကျသွားတယ်ပေါ့ Peter nih khan ti cungah lam ti cungah lam a kal lio kha Jesuh kha a zoh i a kal khan cun a kal kho. Natein a tanglei ti ti khi a zoh i a chung i nga te pawl zei te pawl mah bantuk kha a zoh khan cun ti chungah a tla ṭhan. အာယေရှုကိုမျှော်လင့်မယ်ဆိုရင်နေ့ရက်နေ့ရက်တိုင်းအတစ်တော်ခွန်အားတွေရမယ်လို့ Mah kha Jesuh kha na bochan si ahcun ni ni thar ni thar ah thazaang thar na ngah lai. အာအဲ့ဒါကြောင့်မို့ဒီဘောနော်ဘဝတက်တာထဲမှာကောင်းတဲ့အရာတွေရောက်တာထက်ဆိုးတဲ့အရာတွေရှိတာကဖျားနဲ့ကြုံတွေ့ဖို့ဖြစ်တယ်လို့ Mah ruangah kanmah kan nunnak ah khin a ṭhatnak kan tonmi hna nakin chiatnak kan tonmi hi Pathian he hmaiton khawhmi thil si. အမေအမေကိုလည်းအာဘောနော်ဒီဖျားခင်နဲ့ကြုံတွေ့ခွင့်ပေးရလို့အဲဒါကြောင့်မို့ဆက်လက်ဆက်လက်ပြီးတော့ဆုတောင်းနေတယ်လို့ဒီကဒီကညီကိုမောင်နှမတွေလည်းဆုတောင်းပေးပါလို့ Atu ka nu zong hi Pathian he takhan hmaiton te a ton khawh tikah thla rak kan campiak u hika le unau zong pawl zong thla thlacam in rak kan bawm u. ကျေးဇူးတင်ပါတယ် Ka lawm.